ການລົບລ້າງ ການຕໍ່ສູ້ຮຽບຮ້ອຍເນາະ ຄັນມີລະຫວ່າງຊາຍແດນເນາະ ເຂົາກໍຢູ່ໃນຂອງການລົບລ້າງ ການຕໍ່ສູ້ຮຽບຮ້ອຍເນາະ ຄັນມີລະຫວ່າງຊາຍ ທາງເມືອງເຮົາຈະມີລົງຄຸ້ມຄອງສະກັດກັ້ນຕາມລະບຽບຫຼັກການ ແລະ ສວນກ້ວຍຈີນນັ້ນຈຳນວນໜຶ່ງກໍແມ່ນເຂົາເຈົ້າກໍເຮັດບໍ່ຖືກຕາມລະບຽບຫຼັກການ ເພາະວ່າເລື່ອງສານເຄມີນີ້ມັນເຂົາເຈົ້າຊິໃສ່ເກີນຄ່າເນາະ. ຄັນວ່າຖາມວ່າຍັງຫຼາຍບໍ່ ມັນກໍຫຼາຍ ແຕ່ວ່າແຕ່ກ່ອນນີ້ມັນແຮ່ງຫຼາຍກວ່ານີ້ເນາະ ຖືວ່າຫຼຸດຜ່ອນໄປຫຼາຍເຕີບ ແຕ່ວ່າກ້ວຍໂຕທີ່ວ່າມັນຍັງແຖມເຂົາເຊົ່ານຳປະຊາຊົນ ສົມມຸດວ່າ 5 ປີແລ້ວ ເຂົາຈ່າຍໄປແລ້ວເນາະ ເຂົາຈະຍັງຄາໂຕນັ້ນຊື່ໆ ແຕ່ວ່າເລື່ອງເຮົາວິເຄາະ ເລື່ອງຟື້ນຟູ ເລື່ອງເຮົາຊິຊອກວິທີທາງ ໂຕນັ້ນເຮົາບໍ່ທັນໄດ້ເວົ້າກັນເທື່ອເນາະ. ຄັນເຮົາມີວິຊາການເກັ່ງໆຫັ້ນນະ ວິຊາການເກັ່ງໆ ວິຊາສະເພາະກ່ຽວກັບດິນນີ້ນະ ເລື່ອງມາຟື້ນຟູ ເລື່ອງມາຊ່ວຍອັນນັ້ນຫັ້ນ ມັນກໍດີ. ວ່າມັນມີຜົນກະທົບໃນເລື່ອງຂອງທັງສານເຄມີເນາະ ເລື່ອງຂອງສຸຂະພາບຂອງປະຊາຊົນນະຄັບ ແຕ່ວ່າຕອນນີ້ເຮົາກໍຍັງເຫັນເນາະວ່າມັນຍັງຂຽວຢູ່ເລີຍນະ ກໍຍັງມີການປູກກ້ວຍຢູ່ເໝືອນເດີມ ພື້ນທີ່ກໍຍັງເໝືອນເດີມນະຄັບ ຍັງນອກເໜືອຈາກນີ້ບາງທີເຮົາໄປດູຂ້າງໃນເນີ້ຍອາດຈະຂະຫຍາຍເຍອະກວ່ານີ້ດ້ວຍຊ້ຳເນາະ.